ପୁରା କାମ ଧାମ କରି ପଡ଼ବା। ପଇସା ପତର ନାଇଁ କାକା ବି। ମୁଇଁ ଫୋନ୍ କରି ନାଇଁ, ଏବେ ମୋର୍ ପାର୍ଟନର କେନ୍ତା ଥିବା, କେନ୍ତା ନାଇଁ। ହ୍ୟାଲୋ, ଏ ପାର୍ଟନର, କାଣା ଅଛୁ ରେ? ହେଁ? ଏ ତାମିଲନାଡୁରେ ଅଛୁ? ଏ ପାର୍ଟନର, ତାମିଲନାଡୁରେ କାଣା କରୁଛୁ? ଏ ବାବୁ, ବିଜନେସ୍ କରୁଛୁ? ୟାର, ମୁଇଁ ବି ଏନେ ବିଜନେସ୍ କରୁଛୁ ୟାର। ଏ ଛୋଟେ ମୋଟେ ବିଜନେସ୍ ନାଇଁ କରୁଛେ, ମୁଇଁ ବଡ଼କା ବିଜନେସ୍ କରୁଛେ। ହଁ। ହଁ ୟାର, ଆସବୁ। ଇଣ୍ଡିଆନ ବହୁତ ପଇସା ଅଛେ ୟାର, ମୁଇଁ ତ ପୁରା ଅମୀର ହେଇଯାଇଛେ। ପୁରା କ୍ୱାଲିଟି ବାଲା ଜୁତା ପିନ୍ଧଛେ ୟାର। ହଁ ୟାର, ପୁରା କ୍ୱାଲିଟି, ପୁରା କ୍ୱାଲିଟି। ଦେଖବୁ ନାଇଁ ୟାର, ପୁରା ଜୁତା ଖାଲି ଅଛେ, ମଜା ନି ନା। ଏ ସାର୍ଟ କଥା ନି କରେ ୟାର, ସାର୍ଟ ପ୍ୟାଣ୍ଟ ଖତରା ପିନ୍ଧୁଛେ, ପୁରା ପିଛେ ଦେଖବୁ, ଆଗେ ଦେଖବୁ, ପୁରା ବରାବର। ଆଚ୍ଛା, ଠିକ୍ ଅଛେ। ହଁ, ଠିକ୍ ଅଛେ, ରାଖୁଛେ, ତାମିଲନାଡୁରେ ଠିକ୍ ଅଛେ ୟାର, ମୁଇଁ ଯିବି ୟାର, ତାମିଲନାଡୁ, ମକେ ବି ନେବୁ ୟାର। ଆଚ୍ଛା, ଠିକ୍ ଅଛେ, ହଁ। ହଁ ୟାର, ରାଖୁଛେ। ହେ ଭଗବାନ, ମକେ I love you କହୁଛେ, ତୋର କାନି ଆକେ ମୁଇଁ, ରଖ। ମକେ I love you କହି ଦଉଛେ, ହଟ୍। ଏ ᱵᱟᱦᱟᱱ ᱵᱩᱨᱩᱝ ᱭᱟᱸᱫᱚ ᱚᱠᱟᱨᱮ, ᱤᱢᱟᱹᱧ ᱢᱮ ᱟᱸᱫᱚ ᱛᱟᱞᱟᱨᱮ᱾ ଏ ଘରେ କିଏ ଅଛନ୍ତି ନା? କକା ବଡ଼କା ମାମା, କାକା, ଦିଅ, ତୁମର ଘରେ ପଇସା ପତର କମି ନି ହଉ, କିଛି କମି ନି ହଉ। ଜୁହାର ଗୋ। ହଏ। ହଁ। ଏ ᱵᱟᱨᱟᱝ ᱵᱩᱨᱩᱝ ᱭᱟᱸᱫᱚ ᱚᱠᱟᱨᱮ, ᱤᱢᱟᱹᱧ ᱢᱮ ᱟᱸᱫᱚ ᱰᱟᱞᱟᱨᱮ᱾ ଓ यारा, जीने ना देगी ये बेवफाई, ओ यारा, जाने में मेरी रुत आई। କିଛି ନି ଦଉଛୁ ୟାର, କାଣା କରବି ୟାର, କେନେ ଅଛୁ? ଟିକେ ଦେଖା ଦେ। ୟାର, ଦୁକାନ କାନ ଅଛି ରେ? ମୋର୍ ୟାର ଜିଗରି ଦା। ଏ ନାଡ଼େ ଗେ। ଏ ମା ଗୋ, କିଛି କିଛି ଅଛି କି? ବାକି କିଛି ଗିଲା ଦେବ ହେଲେ ଟିକେ ଟିକେ। କିଛି କିଛି ଅଛି ହେଲେ ଦେବ କିଛି। ଭାଜି ଚନା ଅଛି, ଖାଇବ? କିଛିଟା ହେଲେ ବି ତ। ଭଲେ ଭଲେ ଥାଉନ୍ ତମର୍ ପିଲା ଛୁଆ ସବୁ ମାନେ। ହେଲେ ତ ଲାନା ୟାର। ଏ ଫୋନ୍ କରି ନାଇଁ ପଡ଼ବା। ୟାର, ଫୋନ୍ ଉଠା ୟାର, କାଣା କରୁଛୁ ୟାର? ହ୍ୟାଲୋ, ହ୍ୟାଲୋ। ହଁ ୟାର। ଏ କାଇଁ ଅଛୁ ୟାର? ଫାଇଭ୍ ଷ୍ଟାର ହୋଟେଲରେ ଅଛି ୟାର। ୟାର, ଫାଇଭ୍ ଷ୍ଟାର ହୋଟେଲରେ ଅଛୁ? ହଁ ୟାର। ତୋର ହାଲତ ଦେଖିକିନା ମତେ ବହୁତ ଗରଗର ଲାଗୁଛି ୟାର, ତୁଇ ଫାଇଭ୍ ଷ୍ଟାର ହୋଟେଲରେ ଅଛୁ। ହଁ, ଚିକେନ। କାଣା କରୁଛୁ ୟାର? ଚିକେନ ଖାଉଛେ ହୋ। ଏ ଚିକେନ ଖାଉଛୁ ୟାର, ତୁଇ ୟାର ଚିକେନ ଖାଉଛୁ। କେନ୍ ଫାଇଭ୍ ଷ୍ଟାର ହୋଟେଲରେ ଅଛୁ? ତୋର ଫାଇଭ୍ ଷ୍ଟାର ହୋଟେଲ ପିଛେ ଆଡ଼େ ମୁଇଁ ଲାଇନ୍ ଲାଗିଛେ ୟାର। ସତ କେଁ? ଏ ପିଛେ ମୁଡ଼ି କେ ଦେଖ ତ ୟାର। ଏତ୍କି ଟା ୟାର ତୁଇ। ଫାଇଭ୍ ଷ୍ଟାର ହୋଟେଲ ବେ, ତୋର ଫାଇଭ୍ ଷ୍ଟାର ହୋଟେଲ। ରେ ଅଛୁ ୟାର ତୁଇ ତ। ଫୋନ ରାଖ, ଫୋନ କାଟିଦେଲି ମୁଇଁ, ହେଲେ ବି କଥା କରୁଛୁ। ୟାର, ମୁଇଁ ତ ସାଚୁଥିଲି ତୁଇ କାଣା ବାଡ଼କା ବିଜନେସ କରୁଥିବୁ। ଏଟା କେତର ବିଜନେସ? ଏ ଡୁବା ଦାରି କେ ପୁରା ଗାଁରେ ବୁଲୁଛୁ। ୟାର, ତୁଇ ଏନ୍ତା ହେଲା, ମୋର ବି ହାଲ ଏନ୍ତା ହେଲା, ତୋର ହାଲ କେନ୍ତା ଏନ୍ତା ହେଇଗଲା? ସାଙ୍ଗେ ସାଙ୍ଗେ ଖେଲୁଥିନୁ ଲେଟେ, ୟାର ଭୁଲେଇ ଗଲି। ଯେଟା ନାଇଁ କରବ ୟାର, ମୋର, ଯେଟା ନାଇଁ କରବ ୟାର, ପଇସା ଚୋରେଇ କରିକି ଆନିଛି ମୁଇଁ। ଯେଟା କରବ, ମାରେ, ପାଖ ଲୁକେ ମାରିଦେବି। ପୁରା ଭୁଲେଇ ଗଲି। ତୁଇ ୟାର ପିଟର, ଛାଟକା ଥିଲେ କୋନେ ୟାର ଲେଟେ ଖେଲୁଥିନୁ, ଏତକି ଜିତୁଥିଲେ ପିଟର। ଲିକିନ ଏଖେନ୍ ୟାର, ତୁଇ ପୁରା ଡୁବା ଦାରି ଚୋର ହେଇ ଲେଟେ ପଇସା ଏକରା ମାଗୁଛୁ। ଇଏ କି ବାସି ଚାନା? ଇଏ ଘିନ ଘିନା ବାସାଉଛେ ୟାର, ପୁରା ଚାନା ଖାଉଛୁ। ହେ, କାନିଆ। ଓ ସାର୍ ୟାର, କାନିଆ କହି ଦେଇଛେ। କାନିଆ ମକେ ପିଟି ପିଟି କେନା ମକେ ଭିକ୍ ମାଗା ବନେଇ ଦେଇଛେ। କାନିଆ ତ କେନ୍ତି କହୁଥିଲା ଜାନିଛୁ? ଇଏ କେନ୍ତି କହୁଥିଲା ତାର କାନିଆ? ୟାର ଚାଲ, ତୋକେ ଗୁଟେ କାମ କହୁଛେଁ। ଗୁଟେ କାମ ଆଛେ, ଚାଲ କର୍ମା, ପୁରା ବିଜନେସମ୍ୟାନ ବନି ଯିମା, ପୁରା ବଡ଼କା ଆଦମୀ ବନମା। ଏନ୍ତା ଡୁବା ଫୁବା ଧରଲେ କିଛି ନାଇଁ ହେବା। ଇଏ ଛୁଆ ମାନେ ଏଖେନ୍ ଆମର ଦେଖିକିନା ଆମକେ ବି ଭିକ୍ ମାଗା କହିଦେବେ। ଚାଲ, ଛୋଟରେ ତ ଭିକ୍ ମାଗତେ ଆଛୁ, ତୁଇ ବଡ଼କା ହେଇଗଲେ ଭିକ୍ ମାଗତେ ଆଛୁ। 20 ସାଲ ପାର ହେଇଗଲା ୟାର। ଚାଲ। ଓ ତ ୟାର, କେନ୍ତି? ୟାର ଚାଲ, ୟାର ଚାଲ। ତୁଇ ଏଠି ଭିକ୍ ମାଗା ଭାଙ୍ଗି ବନ୍ଦ କର। ଇଏ ଚାନା ଯାକେ, ହେଡ଼ ରାଖି ଦେ। ଇଏ ଡୁବା ଫୁବା କେ ଧରି ଦେଇଛୁ ୟାର। ମୁଇଁ ବି ନି ଧରବି ଆଜି। ନାଇଁ, ନାଇଁ ୟାର, କାଇଁ। ହେ ୟାର ଚାଲ, ଭୁକ ଲାଗୁଛେ ନା। ତୋର 5ଟା ଲେଟଲ ଦେଖିଦେଲି ୟାର ମୁଇଁ। ଏଟା ତୋର 5ଟା ଲେଟଲ। ହଁ ୟାର, ପାବାଲ ଆଛେ, ପୁରା ବସିକି ଲାଗି ଜାଗା ଆଛେ ୟାର। ନି ୟାର, ଚଲ ଭାଗମା, ଆମେ ବଡ଼କା ଆଦମୀ ବନିକେ ଆଛେ ୟାର, ଚଲ, ମୁଇଁ ତ ଗୁଟେ ବିଜନେସ ବସେଇବି, ଚଲ। ହେ ଭଗବାନ। କନିଆ ଛାଡ଼ବ ନାଇଁ ଭାଇ, ମତେ ମାରବ। କାଇଁ ଓ, ଛୋଟ ଥିଲୁ ବେଲେ କେତେ ବଢ଼ିଆ ଖେଲୁଥିଲୁ, ଲେଟେ ଖେଲୁଥିଲୁ, ଲେଟେ। ଲେଟେ ଖେଲୁଥିଲୁ, ପୁରା ପଇସା ମୁଇଁ ଜିତୁଥିଲି, ପୁରା ଖତରା ପଇସା ହୋ। କାଇଁ କରବା ହୋ ଏବେ? ଦାଦା, ଆମର ଦୁଇ ଜଣ ଦାଦା ଥିଲେ, ବାଙ୍ଗଡ଼ୁ ଆଉ ପିଟର। ଏ ଦେଖ ଲେ କିଏ। ୟାର, ଇଏ ତ ଝଲର ବାକଡ଼ା ଏଖନ। ହଁ ୟାର। ହଁ ହୋ, କାହେ ଗିରେଇ ଦଉଛ ତମେ? ପଲି ଯାଉଛି ହୋ, କଣ କରବା? କେତେ ସାମାନ ଧରି ଦେଇଛ ଯେ ପୁରା। ଦେ ହୋ, ଫୋନ କଲ। କେତେ ସାମାନ ଢୁକେଇ ଦେଇଛ, ଟିକେ ରହ, ଦେଖି ଦିଅ। ଆଚ୍ଛା, ରୁକ ତ ୟାର, କଲ କରି ନେମା। ହ୍ୟାଲୋ। ହ୍ୟାଲୋ। କାଣା କରୁଛ? ଆମେ ଲଣ୍ଡନରେ ଲେନଦେନର କାମ କରୁଛୁ ହୋ। କାଁ କାଁ ୟାର, ଏଟା ଲଣ୍ଡନ ନେ। ଏଠି କାଣା କରୁଛ? ଲେନଦେନର କାମ କରୁଛୁ ହୋ। ଆମେ ଲଣ୍ଡନରେ ଲେନଦେନର କାମ କରୁଛୁ, ପୁରା ଫାଇଭ ଷ୍ଟାର ହୋଟେଲର ମାଲିକ ଅଛୁ ହୋ। ପୁରା ଡେଲି ଡେଲି, ଏବେ ବି ପୁରା ଏସି ଫେସି, ପୁରା ବେଡ ଫେଡରେ ବସିଛୁ ଆମେ। ହଁ, ପୁରା ଖାଉଛୁ ବସିକିନା ସେଇଠି। ପୁରା ଏସିରେ ବସିଛ ତମେ? ହଁ, ପୁରା ବଡ଼ ଏସି ଆଉ ପୁରା ମସ୍ତ ଅଛି ଭିତରେ, ପୁରା କେତେ ଖାଇବା ଅଛି। ସାତ ଏସିରେ ବସିଛେ ୟାର, ଆମେ ଦେଖିଛୁ ପୁରା ସବୁଆଡେ ପୁରା ହାୱା ଦଉଛେ, ଗାଜ ଦଉଛେ ତ ୟାର। ୟାର, ମୋକେ ଠାକୁଛ ୟାର, ତମେ ଏଠି ଏସିରେ ଅଛ ୟାର। ୟାର ପୁରା କିଛି ଇଆଡେ ଆସ ଦୁଇ ଜଣ। ପୁରା ଠାକୁଛ ୟାର। ଏଠି ତମର କେନେ ଏସି ଅଛେ, ତମର ଲେନଦେନର ବିଜନେସ କେନେ ଚାଲିଛେ ତମର? ବଙ୍ଗଲା କାଇଁ? ଆମେ ପୁରା ବିଲାତିରେ ପୁରା ୟାର, ଇଆଡେ ଦେଖ ୟାର, ଫୋନରେ। ଆରେ ଭଗବାନ। ତମେ କି ୟାର, ତମେ ଏନ୍ତା କରବ ୟାର? ଏ ଭଗବାନ, ତମେ ଲେନଦେନରେ ଅଛ ୟାର। ଲେନଦେନର କାମ କାଣା କରୁଛ ତମେ? ଏଟା ବାରା ଧରିଛ, କାଣା କରୁଛ କାଣା? ଆମେ ପୁରା ତମର ତୁମେ ୟାର ଏନ୍ତା କାମ ନି କରବ, ଏ ଉତୁର ତ ୟାର, ଉତୁର। ଏତନା ଦିନ ବାଦେ ଭେଟ ହେଇଛେ ୟାର। ଗାଲେ ଉଲେ ଲାଗମା ୟାର। ହଁ ୟାର, ଗାଲେ ଉଲେ ଲାଗମା। ୟାର ପୁରା ୟାର ତମେ ଏତ୍କି ୟାର, ଇଆଡ଼େ ଆସ ୟାର। ଏତ୍କି ଦିନରୁ ୟାର ତମେ ବିଛିଡ଼ି ଯାଇଥିଲ ୟାର, ଲେଟେ ଖେଲୁଥିଲ ୟାର, ଭୁଲେଇ ଗଲ ୟାର। ଏନ୍ତା କାମ ନି କରବ ହେଲା। ହଁ କି? ନାଇଁ କର୍ମା, ନାଇଁ କର୍ମା। ଏନ୍ତା କାମ ନି କରବ। ଆମର ସାଙ୍ଗେ ଯିବ, ଆମେ ତମକେ ସାଙ୍ଗେ ଅଛ, ମାନେ ତମକେ ପୁରା ସାଙ୍ଗେ ଆମେ ବଡ଼େ ଆଦମି ମାନେ। ବୁଝିଲ? ଧନ୍ୟବାଦ ଦାଦା। ଆରେ ଏନ୍ତା କାମ ନି କରବ, ତମେ ପ୍ଲାଷ୍ଟିକ ଫ୍ଲାଷ୍ଟିକ ଉଠା ଉଠି ନି କରବ। ହଁ, ହଁ, ନାଇଁ କର୍ମା, ଆମକେ ବଡ଼ ଲୋକ ବନାଅ ତମେ। ବି ୟାର ଏନ୍ତି ନେ ପ୍ଲାଷ୍ଟିକ ବିଚିଂ ବାଲା ବାଗେରା ଭିକ୍ ମାଗୁଥିନୁ ୟାର। ହଁ। ଏଖନ ଆମେ ପଲସରରେ ବୁଲୁଛୁ। କେନ୍ତି ହୋ, କେନ୍ତି? କି କରଲ ଯେ ଆମକେ ବତାଅ, ଆମକେ ବି। ଏଟା କାକେ ନି ଛୋଟେ ଥିନୁ ବେଲେ ସମସ୍ତେ ପୁରା ଲେଟେ ଖେଲୁଥିନୁ। ଏଖେନ୍ କେମିତି ତମେ ଏମିତି ହେଇଗଲ, ଆମେ ଏମିତି ହେଇଗଲୁ? ଆମର ସାଙ୍ଗେ ଚାଲ। ଆମର ସାଙ୍ଗେ ଚାଲ, ଦେଖ, ଏଟା ସିକ୍ରେଟ ଏକେ, ଆମେ ତମକେ ବତାମା। ଏମାନକେ ବି ନି ବତାବ, ବୁଝିଲ? କାକେ ନି ବତାବ? ହଁ। ଚାଲ ଯିମା, ଚାଲ ପ୍ୟାଣ୍ଟ ସାର୍ଟ କେ ଚେଞ୍ଜ କରିଦେବ। ଏଠି ଡାଇରେକ୍ଟ ତମକେ ସୋରୁମ ନେମା, ନେମା କି? ସେଠି ଚେଞ୍ଜ କରିଦିଅ। ଆମର ଥି ପ୍ୟାଣ୍ଟ ସାର୍ଟ ନାଇଁ ନି। ଆଚ୍ଛା, ଆମର ଥି ଆମେ ନୂଆ ନୂଆ କିନିଦେମା। କିନି ଦିଅ ଆମକେ। ନୂଆ ନୂଆ କିନିଦେମା ନାଇଁ ୟାର, କାଣା କହୁଛ? ନୂଆ ନୂଆ କିନିଦେମା, କିଛି ଚିନ୍ତା ନି କରବା। ତମେ ଯେତେ ହାତ ଫାତ ମାର ନି କର, ଆମର ସାଙ୍ଗେ ସାଙ୍ଗେ ସାଙ୍ଗ ଲାଗୁଥୁନି ୟାର, ତମେ ହାତ ଗୋଡ଼ ଜୁରୁଛ, ଆମକୁ ଭଲ ନି ଲାଗୁଛି। ସାଙ୍ଗେ ସାଙ୍ଗେ ଯିମା। ହଁ, ଇନସଲ୍ଟ ଲାଗୁଛେ ନା ୟାର। ତମର ପ୍ୟାଣ୍ଟ ସାର୍ଟ ବି ଚେଞ୍ଜ ହେଇଯିବା, ଗାଡ଼ି ଫାଡ଼ି ଗୁଟେ କିନିଦେମା ନେ, ପଲସର କିନିଦେମା, ଚଲବା ନା? ଚଲବା, ଚଲବା। ଆମକେ ଜେନେ ୟାର, ତମକେ ଗୁଟେ ଗାଡ଼ି କିନି ଦଉଛେ, ଆରାମ ସେ ତମେ ବୁଲବ, ହେଲା? ହଁ। ଠିକ୍ ଅଛେ, ତମେ ଆଗେ ଛାଡ଼ି ଦିଅ, ତମେ ଉପରେକେ ଚାଲ, ହେ ବାବୁ ଦୁକାନଟା ଅଛେ ଗୁଟେ କହିବ, ହଁ, ହଁ। ଯେ ଆମ ନାମ ନେବ, ହେଲେ ପ୍ୟାଣ୍ଟ ସାର୍ଟ ଆମେ ତମକେ ଦେଇଦେମା। ଠିକ୍ ଅଛି। କିନି କୁନା ଦେମା, ଆଉ ରୁମ ଫୁମ ସବୁ ଦେଇଦେବି। ବାହା ଫାହା ହେଇଛ? ନାଇଁ, ବାହା ହେଇଛ? କେମିତି ବାହା? ତମେ ବିଛିଡ଼ି ଗଲା, ଆମେ ଏକଲା କେମିତି ବାହା? ୟାର, ଏମନେ କାନିଆ ବି ନି ରାନ୍ଧିଛନ୍। ଆଚ୍ଛା, ଠିକ୍। ନି, ଆମ କାନିଆ କାନିଆ ମିଲବାର ନି ହୋ ୟାର, ଗୁଟେ କାନିଆ ଥିଲା ଭାଗି ଗଲା ଦୁସରା। ମିଲବାର ନାଇଁ। ୟାର, ଠିକ୍ କହୁଛୁ। ଏଖେନ୍ ଚାର୍ ଜଣ ହେଇଗଲା, ସମସ୍ତେ ପୁରା ଭଲସେ ବାହା ହେଇଗଲା। ଚାଲ, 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 ଆମେ ଯାଉଛୁ। ହଁ। ଏ ବାବୁ ଦୁକାନକେ ପହଞ୍ଚିବ ହେଲା। ହଁ, ଠିକ୍। ୟାର, ନି ଭୁଲବ ୟାର। ହଏ, ହଏ। ହଁ, ଚାଲ। ଆମେ ତ, ଜୁହାର ଦାଦା ମାନେ। ହଁ, ଚାଲ। ଜୁହାର। ଚାଲ, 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 ଚାଲ। ଚାଲ, ତମେ ଚାଲ, ଚାଲ, ଯାଅ। ଚାଲ ୟାର, ବସ୍।